ଜୁହାର, ଜୟ ମା ସମଲେଇ। ମା ମଙ୍ଗଳା ହ୍ୟାଣ୍ଡଲୁମ୍ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ଆମେ ଦେଖବାକେ ଯାଉଛୁଁ ପାଟ ଚାରିଟା, ଯେନ୍ଟା କି ପାଟ ଚାରିଟା ଦେଖବାକେ ଯାଉଛୁଁ, ସେଟା ବହୁତ ଅଥେଣ୍ଟିକ କଲରରେ, ଅଥେଣ୍ଟିକ ଡିଜାଇନରେ, ସବୁ ଅଲଗ ଅଲଗ କମ୍ବିନେସନ, ଅଲଗ ଅଲଗ ଡିଜାଇନରେ ଆପଣଙ୍କୁ ଦେଖବାକେ ପାଇଯିବେ। କିଛିଟା ଟ୍ରେଡିସନାଲ ପାଇଯିବେ, ଆଉ କିଛିଟା ବର୍ଷାତି ଡିଜାଇନରେ ପାଇଯିବେ। ତ ଫାର୍ଷ୍ଟ ଦେଖମା ଆମେ ଗୁଟେ ଗ୍ରୀନ ବେସ୍ରେ, ଗ୍ରୀନରେ ୟେଲୋ କଲର, ୟେଲୋର ଫ୍ଲାୱାର ରହେବା, ପ୍ଲସ୍ ଗ୍ରୀନର ବର୍ଡର ହେ, ସେଲ୍ଫ ହେ। ବହୁତ ପ୍ରିମିୟମ ଲୁକ୍ରେ ଆପଣଙ୍କୁ ଦେଖବାକେ ମିଲିଯିବା। ଦେଖୁନ୍, ବହୁତ ଜବରଦସ୍ତ ପ୍ୟାଟର୍ନରେ ଆପଣ ପାଇଯିବେ। ଗ୍ରୀନରେ ଗ୍ରୀନ କଲରର କମ୍ବିନେସନ। ଏଟା ହେଲା ଆପଣଙ୍କର ଆଞ୍ଚଲଟା ଆସିଯିବା, ଟେରାକୋଟା ଚକ୍ରରେ ଆଞ୍ଚଲ ପାଇଯିବେ ଆପଣ। ବ୍ଲାଉଜ ପିସ୍ଟା ଗ୍ରୀନ କଲର ଲାଇନିଂରେ। ଆଉ ଏଟା ବିଜୟ ଲକ୍ଷ୍ମୀ ଶାଢ଼ୀ, ବିଜୟ ଲକ୍ଷ୍ମୀର ଅଥେଣ୍ଟିକ କଲରଟେ ଯେନ୍ଟା କୁହାଯାଏସି, ପୁରା ବହୁତ ପ୍ରିମିୟମ ଲୁକ୍ରେ। ଆର୍ ଆପଣ ଦେଖିଥିବେ, ହ୍ୱାଇଟ୍ ସପ୍ଟା ଦେଖିଥିବେ, ଏଟା ଆମେ ୟେଲୋ ସପ୍ଟା କଲର କମ୍ବିନେସନକେ ନେଇକରି କରାଅଛେ। ଉତ୍କଳ ଲକ୍ଷ୍ମୀର ହାଫ୍ ହାଫ୍ ପ୍ୟାଟର୍ନର ଶାଢ଼ୀ ଯେନ୍ଟା କୁହାଯାଏସି। ଦେଖୁନ୍, ଏଟା ଆପଣଙ୍କର ଅଲ୍ ଓଭର ବଡି ଆସିଯିବା ଗ୍ରୀନରେ ଗ୍ରୀନ କଲର କମ୍ବିନେସନ। ତ ଆର୍ ଗୁଟେ ଦେଖମା ବର୍ଷାତି ଡିଜାଇନର, କଫିରେ ରେଡ୍ କଲରର କମ୍ବିନେସନ, ବହୁତ ପ୍ରିମିୟମ ଲୁକ୍ରେ। ଆଉ ଇ ଯେନ୍ ପାଟମାନେ ଦେଖଉଛନ୍, ଚାରିଟା ହିରୋଇନ କନସେପ୍ଟର ଶାଢ଼ୀ ମାନେ। ଏଟା ହେଲା ଆପଣଙ୍କର ଆଞ୍ଚଲଟା ପାଇଯିବେ, ପୁରା ବଡ଼ ଆଞ୍ଚଲରେ ଆପଣ ପାଇଯିବେ ଏଟା ଆଞ୍ଚଲ। ତାପରେ ବ୍ଲାଉଜ ପିସ୍ଟା ମ୍ୟାଟ୍ ରେଡ୍ରେ ମିଲିଯିବା। ଆଉ ଚକୋଲେଟ୍ କଲରକେ ନେଇକରି ତାର ସାଙ୍ଗେ ରେଡ୍ କଲରର ବେସ୍ର କଲର କମ୍ବିନେସନକେ ନେଇକରି ଆଉ ଗୁଟେ ଜିନିଷ ପାଇଯିବେ ତାର ଡିଜାଇନ। ଦେଖୁନ୍, ତ ଆଉ ଗୁଟେ ଦେଖମା ରେଡ୍ କଲରରେ, ଏଇଟା ବି ଅଛି। ଏଇଟା ଅଛି ସେଇ ଉତ୍କଳ ଲକ୍ଷ୍ମୀରଟା, ଉତ୍କଳ ଲକ୍ଷ୍ମୀ ହାଫ୍ ହାଫ୍। ଆପଣ ଅଶ୍ବିନୀ ହାଫ୍ ହାଫ୍ ଦେଖିଥିବେ, ଉତ୍କଳ ଲକ୍ଷ୍ମୀର ଟିକେ ପ୍ରିମିୟମ ଲୁକ୍ରେ ଆପଣ ଦେଖବାକେ ମିଲିଗଲା। ଏତାର ଆଉ ଗୋଟେ ଖାସିୟତ ଏଇଟା କି ବ୍ଲାଉଜ ପିସ୍ ବି ତାର ୱାର୍କ ପାଇଯିବେ। ଦେଖୁନ୍, ମ୍ୟାଟ୍ ରେଡ୍ରେ ଆପଣଙ୍କୁ ବ୍ଲାଉଜ ପିସ୍ ବି ୱାର୍କ ପାଇଯିବେ। ତାର ପ୍ରାଇସ୍ଟା ମୁଇଁ ମେନସନ୍ ନାଇଁ କରେ, ଏଇଟା ଆମକୁ ହ୍ୱାଟ୍ସଆପ୍ ମାଧ୍ୟମରେ ଜଣାଉନ୍, ତ ଆମେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କୁ ପ୍ରାଇସ୍ଟା ମେନସନ୍ କରାମୁ। ତ ତାର ସାଙ୍ଗେ ଆର୍ ଗୁଟେ ଏଇଟା କି ଆପଣ ଯଦି ଦୁକାନକେ ଭିଜିଟ୍ କରୁଛନ୍, ତ ଜଲ୍ଦି ଭିଜିଟ୍ କରି କରି ନେଇଯାଉନ୍। ଏଥିର୍ ଲାଗି ବେଲେ ଆମର ଅନଲାଇନରେ ବହୁତ ହି ବୁକିଂ ହେସି। ଆଉ ଭିଡ଼ିଓ ମାନକୁ ଲାଇକ୍, କମେଣ୍ଟ, ସେୟାର କରବାର ନାଇଁ ଭୁଲବେ। ଆଉ ୟୁଟ୍ୟୁବରେ ଯଦି ଦେଖୁଛନ୍ ବେଲେ ବେଲ୍ ଆଇକନ୍ ଦବାବାର ନାଇଁ ଭୁଲବେ। ଆଉ ଦେଖୁନ୍, ଆଉ ଗୁଟେ ଦେଖମା ନେଭି ବ୍ଲୁରେ ଗ୍ରେ କଲରର କମ୍ବିନେସନ। ଏଇଟା ବି ବହୁତ ପ୍ରିମିୟମ ଲୁକ୍ରେ ଆପଣ ପାଇଯିବେ। ଦେଖୁନ୍, ଗ୍ରେ କଲରର ଆପଣ ବ୍ଲାଉଜ ମିଲିଯିବା, ପ୍ଲସ୍ ଆଞ୍ଚଲଟା ବହୁତ ଆପଣଙ୍କର ଟେରାକୋଟା ଥିମ୍କେ ନେଇକି ଝୁଟି ଆଞ୍ଚଲରେ ଦେଖବାକେ ମିଲିଯିବା। ଏଇଟା ଆପଣଙ୍କର ଅଲ୍ ଓଭର ବଡି ନେଭି ବ୍ଲୁରେ ଆପଣଙ୍କୁ ଗ୍ରେ କଲର ବେସ୍କେ ନେଇକି ଦେଖବାକେ ମିଲିଯିବା। ତ ଆଜି ଲାଗି ଏତ୍କି। ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଦେବେ। ନମସ୍କାର, ଜୟ ମା ସମଲେଇ। Subs for more beautiful handloom collections.